350 ਸੈਂਟ ਕੋ ਚਾਈ ਦੇ ਤਾਂ ਮੈਂ 350 ਨੇ ਜਾਉਣਾ ਮੈਂ ਚਾਈ ਦਾ 1500 ਲਾਉਣਾ ਜਾਉਂ ਦੇ ਜਣਾ ਤੋ ਆ 50 ਸੋ ਰਾ ਠੇ ਬਿਆ ਅਲ ਲੋ ਮੀ ਜਨਰਲ ਗਾਲੀ ਟੂ ਟੂ ਦਨਾ ਮਾ 1500 2000 ਲਾਉਣ ਨੇ ਲੈ ਜਾਉਂ ਜਾ ਰੇ ਬਨਾ ਸੀਡੀ ਛੱਟ ਦੇ ਜਾਉਂ ਦੇ ਲੋ ਵੇ ਦੇ ਲੋ ਅਲ ਲੋ ਮਿਓ ਲੀ ਦੀ ਫਿੱਟ ਸੀ ਜਨ ਨੇ 350 ਸੋ ਰੇ ਹਾ ਅਯਾਂ ਨੋ ਨੇ ਲੈ ਲੋ ਜਨਰਲ ਖਨ ਜ਼ਾ ਬਾ ਦਾ ਜਨਰਲ ਟਿਆਉ ਠੇ ਅ ਮੀਆਂ ਮਾ ਮਾ 1500 ਲਾਉ ਸੋ ਲੋ ਸ਼ਿਨ ਹੋ ਬਿ ਲੋ ਖੋਮ ਲੈ ਟੈਨ ਲੀ ਟਕੂ ਸ਼ੀ ਆ ਲੋ ਤਮਨ ਲੋ ਲੈ ਜਾ ਬਾ 350 ਜਾ ਲਫੀ ਟਕਵਾ ਸਾ ਰੋ ਮ ਸ਼ੀ ਫਿੱਟ ਨਾ ਜਨਰਲ ပစ္စည်းတစ်ခုရတံမိုးအနေနဲ့ဆိုရင်တော့350ဘာမှပြဿနာမရှိဘူးဆိုမယ်အမှုပညာပစ္စည်းတစ်ခုကြတော့ကျွန်တော်တို့ဖန်တီးလဲရအချိန်တွေပေးလဲရစိတ်တွေပေးလဲရအရန်နေတယ်လို့ခံစားရပါဈေးဘက်ကတော့ဒါတော့အချိန်တွေကတော့မကောင်းဘူးပေါ့နော်ဒါမဲ့လည်းရိုက်တဲ့လူတွေလည်းရိုက်နေကြရပေါ့ကျွန်တော်တို့ကတော့ကျွန်တော်တို့ရိုက်ခွင့်ရတဲ့အချိန်လေးမှာပရိသတ်တွေအကောင်းဆုံးဖြစ်အောင်ဟာဇာလံပုံစံလေးတွေလည်းကြည့်နေကြမှာမဟုတ်တာမျိုးလေးတွေဖြစ်အောင်သူစဉ်းစားလေးတွေဖြစ်အောင်အတတ်နိုင်ဆုံးတော့စဉ်းစားပြီးစေတနာပါပါနဲ့ရိုက်ပါတယ်ပရိသတ်ရဲ့ကြိုက်ခြင်းမကြိုက်ခြင်းတော့ဒါကံတရားပေါ့နော်ကိုဘကလောက်ဆရာရှိတာတော့အကောင်းဆုံးပြင်ဆင်ပြီးလုပ်ပေးလိုက်တာပေါ့ကျွန်တော်ရိုက်နေတဲ့ဇကားတွေကကျွန်တော်ရိုက်လိုက်တဲ့ဇကားတွေကသူများရိုက်တဲ့ကားတွေပုံစံနဲ့တော့တူမှာမဟုတ်ဘူးဟိုကျွန်တော်ဟာတာလည်းအရင်နဲ့ပါကျွန်တော်ရှက်ရှက်ဘာဘာဟာတာဆိုလို့တကားလောက်ပဲရိုက်ခုတာပေါ့နော်ဘယ်လိုမျိုးတကားလုံးဟာတာပုံစံမျိုးကတော့တကားလောက်ပဲရိုက်ခုတာကျွန်တော်ကကျွန်တော်အဲ့လိုဘဝသေးုပ်ပုံနဲ့အဲ့လို action နဲ့ဟိုသူများတွေမရိုက်ချင်တဲ့ပုံစံမျိုးကျွန်တော်ရိုက်တာတွေများတယ်ဆိုတော့အဲ့လိုအယူကိုအားပေးတဲ့အတွက်လည်းကျေးဇူးအများကြီးတင်ပါတယ်လို့ပြောချင်ပါတယ်ဟုတ်